କଲି? ମୁଇଁ କିଛି ତ ନାଇଁ ଗାଇ। ମୁଇଁ ଗୁଟେ ଶ୍ଲୋକ କହିଲି, ଅଲଗା କିଛି ନାଇଁ କହି। ହଁ, ଶ୍ଲୋକ କହିଲି, ପହେଲା ଶ୍ଲୋକ କହିଲି। କାଣା କହିଲି? କାଣା କହିଲି? ଜଞ୍ଜାଳ ଜାଳ ରୂପମ କାଳ ରୂପମ ଧୀବରାଶି ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଇଟା କାଣା କହିଲି ଜାଣିଛ? ଇଟା ଶ୍ଲୋକ କହିଲି। କାଣା କହିଲି? ଜଞ୍ଜାଳ ମାନେ? ଜଞ୍ଜାଳ ଜାଳ। ଏହି ମୋର ଯେତେ ଅଛନ୍ ବୃଦ୍ଧ ଆଜ୍ଞା ମାନେ, ଏଇ ଯେ ମୋର ଗୁରୁଜନ, ଇଟା ମୋର ଜଞ୍ଜାଳ। ଏମାନେ ମତେ ଜଞ୍ଜାଳ କରୁଛନ୍, ଯେନ୍ତା ଆପଣ ମତେ ଜଞ୍ଜାଳ କରୁଛନ୍। ଇଟା କହେସନ୍ ଜଞ୍ଜାଳ। ଜଞ୍ଜାଳ କାଳ ରୂପମ ବୋଲେ, ତମେ ଯେନ୍ ଜଞ୍ଜାଳ କରୁଛ, ମତେ ଇଟା କାଲ ହେଇଛେ। ଆଜ୍ଞା ମାନେ ବୁଝନ୍ ଭଲ୍ କରି। ସେଇ କାଳ ରୂପରେ ମୁଇଁ ମଝିରେ ଅଛେଁ, ତ କେନ୍ତା କରି ପାର୍ ହେମା ବୋଲିକରି ମୁଇଁ ଆମର ସଖାକେ କହୁଛେଁ। ତ ବାବୁରେ, ତ ସେଇ କଥା ଆର୍ କାଣା ବୁଝାମି, ଇଟା କାଣା ଗୀତ ଯେ ଗାଇଦେମି ଆପଣକେ ଆର୍ ବୁଝାମି? ତ ଆପଣକେ ବୁଝେଇଦେଲି। ଠିକ୍ ଅଛେ ବାବୁରେ, ତମେ ମାରିଦେବ ଏଇ ବୁଦ୍ଧି। ଠିକ୍ ଅଛେ। ତ ବାବୁରେ, କହେମା। ହରି ଶ୍ରୀ ହରି ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ହେ କୃଷ୍ଣ। କୃଷ୍ଣ କରୁଣା ସିନ୍ଧୁ ଦୀନବନ୍ଧୁ ଜଗତପତେ। ଗୋପୀଶ ଗୋପିକାକାନ୍ତ ରାଧାକାନ୍ତ ନମୋସ୍ତୁତେ। ନନ୍ଦ ଯଶୋଦା ବତ୍ସଳ ଶିରେ ଶୋଭାୟ ମୁକୁଟ କର୍ଣ୍ଣ ରତ୍ନ କୁଣ୍ଡଳ ଗଳାରେ ଶୋଭା ତସ୍ୟ କସ୍ତୁରବା ବନ୍ଦେ ତ୍ରିଲୋକନାଥ ନମାମି କେଶବ ମୁରାରୀ। ମାଗୋ ଭବ ସାଗର ପଡ଼ିଛ ବିପତ୍ତି, ଆଚ୍ଛା। ସାହା ହୁଅ ବାରେ ଗୋ ସରସ୍ୱତୀ। ମାଗୋ ଭବ ସାଗର ପଡ଼ିଛି ବିପତ୍ତି, ସାହା ହୁଅ ବାରେ ଗୋ ସରସ୍ୱତୀ। ସଖା ସହୋଦର ନାଇଁ ମା ସାଥୀ, ସଖା ସହୋଦର ନାଇଁ ମା ସାଥୀ। ଦରମ ଶରୀର କମ୍ପୁଛି ଛାତି, ସଙ୍କଟେ କରେ ବିନତି। ହୁଅ ମୋ ସାରଥୀ ପାଇ ଯାଉ ରତି, ଭଗବତୀ, ଭଗବତୀ ଗୋ, ଭଗବତୀ ଗୋ। ମା ବୈକୁଣ୍ଠ ବାସୀ ପାହୁରତି, ଭଗବତୀ ଗୋ। ସଖା, ତ ବାବୁରେ, କବି ଗୁଟେ ପ୍ରମାଣ ଦେଇଛନ୍, କାଁ ବୋଲି? କାଁ ବୋଲଛ? ସଖା, ହଁ, ହଁ। ଜଞ୍ଜାଳ ଜାଳ ରୂପମ କାଳ ରୂପମ ଧୀବରା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବ। ତ ବାବୁରେ, ଏହି ଜଞ୍ଜାଳ ଗୁଟେ ମହାଜାଲ। ଯେନ୍ତା କି ମୀନ ଜାଲେ ପଡ଼ିକରି ଯେନ୍ତା ଛଟପଟ ହଉଥିସି। ତ ବାବୁରେ, ଆମେ ଯେହେତୁ ପଡ଼ିଛୁ, ଏହି ସଭା ମଧ୍ୟରେ ପଡ଼ି ଆମେ ହେନ୍ତା ଛଟପଟ ହଉଛୁ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ବାବୁରେ, ଏହି ସଭା ମଧ୍ୟରୁ ପାର ହେବା ଲାଗି ଆମକେ କାଣା ଦରକାର? କେନ୍ଟା ଦରକାର ବୋଲଛ? ହଁ ବାବୁ ଦେବେ। ଆଚ୍ଛା। ତ ବାବୁ, ହରି ହେ ସଭା ଜନକୁ ମୋର ନିବେଦନ, ଯାହା ଜାଣିଛି କରିବି ଗାୟନ। ହରି ହେ ସଭା ଜନକୁ ମୋର ନିବେଦନ, ଯାହା ଜାଣିଛି କରିବି ଗାୟନ। ପୂର୍ବ ପଶ୍ଚିମ ଉତ୍ତର ଦକ୍ଷିଣ, ପୂର୍ବ ପଶ୍ଚିମ ଉତ୍ତର ଦକ୍ଷିଣ, ମହାଭାରତ ହରିବଂଶ ରାମାୟଣ, ବିଷ୍ଣୁ କେଶରୀ ପୁରାଣ। ଚାରି ଅକ୍ଷରେ ଗୀତ ହେଉ ସମାପ୍ତ, ସାଧୁ ଜନ ସନ୍ତ ଜନ ହେ। ମୋର ଦୋଷ ନ ଧରିବ ପୁଣ ସନ୍ତ ଜନ ହେ। ତ ବାବୁରେ, ଏହି ମୋର ସଭାଜନ, ଏହି ମୋର ସାଧୁଜନ ଗୁରୁଜନ, ଆମକେ କ୍ଷମା ଦେବେ, କ୍ଷମା ଦେବେ। ତ ବାବୁରେ, ହେଲେ ଗୁଟେ କଥା, ଏହି ମୋର ସଭାଜନ, ମୋର ଗୁରୁଜନ ସିନା ଆମକେ କ୍ଷମା ଦେଲେ ରେ ବାବୁ। ହଁ ବାବୁ। ଯାହାକେ ଶରଣ କଲେ ମରଣ ନିଜେ। ହଁ ବାବୁ ଦେବେ। ହଁ, ହଁ। ତ ଗୁଟେ କଥା ରେ ବାବୁ, କାଣା ହେଇଛି ଜାଣିଛ? ଏହି ଆମେ କୃଷ୍ଣ ଭେଷର ଅଭିନୟ କରୁଛୁ। ସେ ପ୍ରଭୁଙ୍କ ନାରାୟଣଙ୍କ ଅବସ୍ଥାରେ ତାଙ୍କର ବସ୍ତ୍ର ଭୂଷଣ ପିନ୍ଧିକରି ଆମେ ନିଜେ ସ୍ୱୟଂ ନାରାୟଣ ବୋଲି ଭାବୁଛୁ। ହେନ୍ତା ନାଇଁ ସେ ବାବୁ, ତ ସେ ଭଗବାନକେ ଟିକେ ଆମେ ନିବେଦନ କରବାକେ ପଡ଼ବା। ଯେହେତୁ ତାଙ୍କର ଏହି ରୂପ ଧାରଣ କରିକରି ଆମେ ମାନବ ହେଇକରି ନାରାୟଣଙ୍କ ଅବତାର ଧାରଣ କରିଛୁ। ତ ରେ ବାବୁ, ସେ ପ୍ରଭୁଙ୍କୁ ଟିକେ ନିବେଦନ କରବା। ତ ବାବୁରେ, ହେ କୃଷ୍ଣ କରୁଣା ସିନ୍ଧୁ ଦୀନବନ୍ଧୁ ଜଗତପତେ, ଗୋପୀଶ ଗୋପିକାନ୍ତ ରାଧାକାନ୍ତ ନମୋସ୍ତୁତେ, ରାଧାକାନ୍ତ ନମୋସ୍ତୁତେ। ତ ବାବୁରେ, ଆଜି ଶିଶୁ ଉପଲକ୍ଷେ ଏହି ହାୟରେ ଦିଲ ମେଁ ମିଶ୍ର ଦଣ୍ଡ ନୃତ୍ୟ ଆମର ଏଇ ଗାଁରେ ହଉଛେ। ଡୁଙ୍ଗରିପଲ୍ଲୀ ଗାଁରେ। ତ ବାବୁ, ସବୁ ମା ଭଉଣୀ, ମା ମାଉସୀ, ମୋର ଯେତେ ଗୁରୁଜନ ଅଛନ୍, ଦାଦା ଭାଇ ଅଛନ୍, ସମସ୍ତଙ୍କୁ ଅନୁରୋଧ କରୁଛେଁ, ଶାନ୍ତି ଶୃଙ୍ଖଳାରେ ଦେଖିବେ ବୋଲି ମୋର ଆଶା, ଭରସା ଏବଂ ବିଶ୍ୱାସ। ତ ଆମର ଯେତେ ୟୁଟ୍ୟୁବ ଚ୍ୟାନେଲ ଭାଇମାନେ ଅଛନ୍, ତ ସେ ଭାଇମାନକେ ଗୁଟେ ଲାଇକ୍ କରବେ, କମେଣ୍ଟ କରବେ। ଯେତେବେଲେ ଆମର ଏହି ମିକ୍ସଚର ଦଣ୍ଡ ନୃତ୍ୟ ଯେତେବେଲେ ବାହାରି ଯାଇଥିବା, ସେ ବେଲକେ ୟୁଟ୍ୟୁବରେ ସବସ୍କ୍ରାଇବ କରବେ, ଟିକେ ଦେଖିବେ, ଯାହା ବି କମେଣ୍ଟ ଅଛି ଜଣାବେ। ଆଜ୍ଞାମାନେ, ଆମର ୟୁଟ୍ୟୁବ ଭାଇମାନଙ୍କର ସାଙ୍ଗରୁ ଅଶେଷ ଅଶେଷ ଧନ୍ୟବାଦ, ଆମକେ କ୍ଷମା ପ୍ରାର୍ଥନା କରୁଛୁ। ତ ବାବୁରେ, ତ ସେ ନାରାୟଣକୁ କ୍ଷମା ପ୍ରାର୍ଥନା। ତ ବାବୁ, ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ। କାଁ ବଏଲ? ତ ବାବୁରେ, ଠିକ୍ ଅଛି, ଆମର ଦର୍ଶକ ଆଜ୍ଞାମାନେ ଶୁଣବାକେ ବହୁତ ଇଚ୍ଛା ଅଛେ। ଠିକ୍, ବଢ଼ିଆ, ଧନ୍ୟବାଦ। ଏନ୍ତା କହିଲେ ଟିକେ ଟିକେ ବୋଧେ ହାୟ ଲାଗଲା। ତ ବାବୁରେ, ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ। ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ। ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, କ୍ଷମା କର ନାରାୟଣ। ଦୀନବନ୍ଧୁ ହେ ହରି, କ୍ଷମା କର ନାରାୟଣ। ନର ହରି ନାରାୟଣ ରୂପରେ ବଳିଛି ମନ। ନର ହରି ନାରାୟଣ ରୂପରେ ବଳିଛି ମନ। ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, କ୍ଷମା କର ନାରାୟଣ। ଦୀନବନ୍ଧୁ ହେ ହରି, କ୍ଷମା କର ନାରାୟଣ। ତ ବାବୁରେ, ସେ ପ୍ରଭୁଙ୍କ ଶରଣରେ ଆମକେ ଯିବାକେ ପଡ଼ବା ବାବୁରେ। ତ ବାବୁରେ, କାଣା ହେଇଛେ ଜାଣିଛ? ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ। ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ। ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, କ୍ଷମା କର ନାରାୟଣ। ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, କ୍ଷମା କର ନାରାୟଣ। ନର ହରି ନାରାୟଣ ରୂପରେ ବଳିଛି ମନ। ନର ହରି ନାରାୟଣ ରୂପରେ ବଳିଛି ମନ। ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, କ୍ଷମା କର ନାରାୟଣ। ତ ବାବୁରେ, ଆର୍ କାଣା ହେଇଛେ ଜାଣିଛୁ? ସଖା ହୋ, ଧୂଳି ଘର ଖେଳ ବାବା ହୃଦୟ ଧରି, ପ୍ରଭୁ ହୃଦୟ ଧରି। ଏ ଭାବେ ମୋ କୃଷ୍ଣ ବେଶ କୁଞ୍ଜ ବିହାରୀ ହେ ହରି କୁଞ୍ଜ ବିହାରୀ। ତ ବାବୁରେ, ସେ କୁଞ୍ଜ ବିହାରୀକେ ଆମେ କାଣା କରୁଛୁ? ତାକର ବେଶଭୂଷଣ ପିନ୍ଧି ଦେଇକରି ଆମେ ଗୁଟେ ଧୂଳି ଘର ଭଳିଆ ଭାବୁଛୁ। ତ ବାବୁରେ, ସେଥିର୍ ଲାଗି କାଣା ହେଇଛେ ଜାଣିଛୁ? ଟିକେ ରହିଯା। ତ ସଖା, ତ ସେଇ ବେଶଭୂଷଣ ପିନ୍ଧିକରି ଆମେ ଗୁଟେ ଧୂଳି ଘର ଭଳିଆ ଭାବୁଛୁ। ତ ଆମର ଭାଇମାନେ ଆସିକରି କିଛି କିଛି ମୁଦ୍ରା ଅର୍ପଣ କରିଛନ୍। ଭଗବାନ ତାଙ୍କର ଚଲାପଥରେ ପୁଷ୍ପ ବୃଷ୍ଟି କରୁ, ବୋଲୋ ଆନନ୍ଦ କେବା। बोलो भाई प्रेम से, बोलो भाई प्रेम से। ତ ସଖା ହୋ, ଧୂଳି ଘର ଖେଳ ବାବା ହୃଦୟ ଧରି, ପ୍ରଭୁ ହୃଦୟ ଧରି। ଏ ଭାବେ ମୋ କୃଷ୍ଣ। ବେଶ କୁଞ୍ଜ ବିହାରୀ ହେ ହରି କୁଞ୍ଜ ବିହାରୀ। ଏ କୃଷ୍ଣ ବେଶ ଦେହ ମୋର ଲଜ୍ଜା କାରଣ, ହରି ଲଜ୍ଜା କାରଣ। ତେଣୁ କରି କ୍ଷମା ନିଧି ପାଦ ଶରଣ ହେ ତୁମର ପାଦ ଶରଣ। ଅଭିନୟ ମାତ୍ର ଜାଣ ବୁଝ ପ୍ରଭୁ ମୋର ମନ। ଅଭିନୟ ମାତ୍ର ଜାଣ ବୁଝ ପ୍ରଭୁ ମୋର ମନ। ଦୀନ ବନ୍ଧୁ ହେ ହରି, ଦୀନ ବନ୍ଧୁ ହେ ହରି, ଦୀନ ବନ୍ଧୁ ହେ ହରି, କ୍ଷମା କର ନାରାୟଣ। ତ ବାବୁରେ, ଆର୍ କାଣା ହେଇଛେ ଜାଣିଛ? ଏଇ ସଭାରେ ମାତୃଶକ୍ତି ସମ୍ମାନ ଯୋଗ୍ୟ, ହରି ହେ ସମ୍ମାନ ଯୋଗ୍ୟ। ଏଇ ମାତୃଶକ୍ତି ଗଣ ମୋର ପରମ ପୂଜା ହେ ହରି ପରମ ପୂଜା। ତାଙ୍କ ଆଶୀର୍ବାଦ ମିଲୁ ଶ୍ରୀ ହରି ପ୍ରଭୁ କୁଞ୍ଜ ବିହାରୀ। ତୁମ ଭାବର ସ୍ୱାମୀ ଶବ୍ଦ ମୋହରି ହେ ହରି ଶବ୍ଦ ମୋହରି। ମାତୃଶକ୍ତି ପାଦ ରାମ ପଶେ ଶରଣ। ମାତୃଶକ୍ତି ରାମ ପଶେ ଶରଣ। ଦୀନ ବନ୍ଧୁ ହେ ହରି, ଦୀନ ବନ୍ଧୁ ହେ ହରି, ଦୀନ ବନ୍ଧୁ ହେ ହରି, କ୍ଷମା କର ନାରାୟଣ। ତ ବାବୁରେ, ତ ସେ କୃଷ୍ଣ ଭଗବାନ ଆମକେ କ୍ଷମା ଦେବେ? କ୍ଷମା ଦେବେ ବୋଲଛ? ହଁ ବାବୁ। ଶରଣ ଯଦି କରିଛୁ ବୋଲେ ବାଧ୍ୟ ଦେବେ କ୍ଷମା। ତ କ୍ଷମା ଦେବେ? ବେଶ, ବେଶ। ହେଲେ ଆମର ଦର୍ଶକ ଆଜ୍ଞାମାନେ ତ ବ୍ୟସ୍ତ ହେଇଗଲେନ ସମ୍ବଲପୁରୀ ବୋଲିକିରି। ଟିକେ ଧୈର୍ଯ୍ୟ ଧର, ସବୁ କିଛି ହେବା। କାଣା ପଚାରିଛ? କାଣା ପଚାରିଛ କହ। କାଣା କହିଲି? ମୁଇଁ କିଛି ତ ନାଇଁ ଗାଇ। ମୁଇଁ ଗୁଟେ ଶ୍ଲୋକ କହିଲି, ଅଲଗା କିଛି ନାଇଁ କହିଲି। ହଁ, ଶ୍ଲୋକ କହିଲି, ପହଲା ଶ୍ଲୋକ କହିଲି। କାଣା କହିଲି? କାଣା କହିଲେ? ଜଞ୍ଜାଳ ଜାଳ ରୂପମ କାଳ ରୂପମ ଧୀବରା ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଇଟା କାଣା କହିଲି ଜାଣିଛ? ଇଟା ଶ୍ଲୋକ କହିଲି। କାଣା କହିଲି? ଜଞ୍ଜାଳ ମାନେ? ଜଞ୍ଜାଳ, ଜାଳ ମାନେ ଏହି ମୋର ଯେତେ ଅଛନ୍ ବୃଦ୍ଧ ଆଜ୍ଞାମାନେ, ଏଇ ଯେ ମୋର ଗୁରୁଜନ, ଏଇଟା ମୋର ଜଞ୍ଜାଳ। ଏମାନେ ମତେ ଜଞ୍ଜାଳ କରୁଛନ୍, ଯେନ୍ତା ଆପଣ ମତେ ଜଞ୍ଜାଳ କରୁଛନ୍। ଇଟା କହେସନ୍ ଜଞ୍ଜାଳ। ଜଞ୍ଜାଳ କାଳ ରୂପମ ବୋଲେ ତମେ ଯେନ୍ ଜଞ୍ଜାଳ କରୁଛ, ମତେ ଇଟା କାଲ ହେଇଛେ। ଆଜ୍ଞାମାନେ ବୁଝନ୍ ଭଲ୍ କରି। ସେଇ କାଳ ରୂପରେ ମୁଇଁ ମଝିରେ ଅଛେଁ, ତ କେନ୍ତା କରି ପାର୍ ହେମା ବୋଲିକରି ମୁଇଁ ଆମର ସଖାକେ କହୁଛେଁ। ତ ବାବୁରେ, ତ ସେଇ କଥା ଆର୍ କାଣା ବୁଝାମି, ଇଟା କାଣା ଗୀତ ଯେ ଗାଇଦେମି ଆପଣକେ ଆର୍ ବୁଝାମି? ତ ଆପଣକେ ବୁଝେଇଦେଲି। ଠିକ୍ ଅଛେ ବାବୁରେ, ତମେ ମାରିଦେବ ଏଇ ବୁଦ୍ଧି। ଠିକ୍ ଅଛେ। ତ ବାବୁରେ, କହେମା। ହେଟା ମତେ କେତେବେଲେ ଭେଟବ, ମୁଇଁ ସବୁ କିଛି କହିଦେମି। ଇନା ଟାଇମ୍ ନାଇନ, ତମକେ ହେନ୍ତା କହି ନାଇଁ ପାରେ ମୁଇଁ। ଚଲବା। ବାବୁରେ, ଜଞ୍ଜାଳ ଜାଳ ରୂପମ ବୋଲା, କାଣା ହେଇଛେ ଜାଣିଛ? ଏହି ମୋର ଗୁରୁଜନ, ଏହି ଯେତେ ସଭାଜନ, ଏଇଟା ଗୋଟେ ଜଞ୍ଜାଳ। ତ ସେଇ ଜଞ୍ଜାଳରୁ ଆମେ କେନ୍ତା କରି ବଞ୍ଚମା ବୋଲିକରି ତ ସେ କଥାଟା କହିଥିଲି। ହେଲେ ମୀନ ରୂପେଣ ମାନବା। ଆଚ୍ଛା, ଆଚ୍ଛା। ଯେନ୍ତା ଜାଲେ ପଡ଼ିକରି ମୀନ ଯେନ୍ତା ଛଟପଟ ହଉଥିସି ରେ ବାବୁ, ଗୁଟେ ମାଛ୍ ଯେନ୍ତା ଜାଲେ ପଡ଼ିକରି ଯେନ୍ତା ଛଟପଟ ହଉସି, ହେ ପ୍ରଭୁ ରକ୍ଷା କର, ରକ୍ଷା କର। ତ ଆମେ ଏଇ ସଭା ମଧ୍ୟରେ ଆମେ ରହିକରି ଏହି ସଭାଜନକୁ ଆମେ ଗୁହାରି କରୁଛୁଁ, ସଭାଜନ ରକ୍ଷା କର, ରକ୍ଷା କର, ଏ ବିପଦରୁ ମତେ ପାରି କର ଯେ ସକାଳ ପାଇଯାଉ। ଏହି କଥା ବୁଝେଇ ଯେ କହିଦେଲି ଭାଇ। ସବୁ ପଡ଼ବା, ହରବର ନାଇଁ। ସଖା, ମତେ ସମ୍ବଲପୁରୀ କହେଲେ ବେଲେ ମତେ ଆର୍ ରଖି ନାଇଁ ପାରନ୍, ପୁରା ଏକ୍ସପ୍ରେସ ଗଲା ବଲି ଯାଏସି, ବ୍ଲଡ ଗରମ ହେଇ ଯାଏସି। ଆରେ ଏହି କଥା ବୁଝେଇ ଯେ କହିଦେଲି ଭାଇ, କହିଦେଲି ଭାଇ ଆଜ୍ଞା, କହିଦେଲି ଭାଇ। ଭାଗବତରେ ତାହା ପ୍ରମାଣ ରହିଛି ଆଜ୍ଞା, ଭାଗବତରେ ତାହା ପ୍ରମାଣ ରହିଛି, ପ୍ରମାଣ ରହିଛି ଆଜ୍ଞା, ପ୍ରମାଣ ରହିଛି। ତ ବାବୁ, ତାହେଲେ ଆମେ ଗୋଟେ ଆଗକେ ଯିମା। କାଣା ହେଇଛି? କେନ୍ତା ହେଲା? ତ ଆଜ୍ଞା ଟିକେ ଅଧା ବାଟ ମତେ ରଖିଦେଲେ, ତ ସେଇ ମାକେ ଆମେ କ୍ଷମା ପ୍ରାର୍ଥନା କରୁଛୁ। ତ ସେଇ ମା ନା ଧରବାର ଆଗରୁ ଆଜ୍ଞା ମତେ ରଖିଦେଲେ। ଠିକ ଅଛି। ତ ମା ବୋଲବାର ପତ୍ରେ ବାବୁ ଧୈର୍ଯ୍ୟ ଧରି ପାରସନ୍। ତ ସେଇ ମା ଆମକେ ଅଟକିଛନ୍। ତ ସେଇ ମାର କଥା ଟିକେ ତ ବାବୁରେ, ମାର ଯେ ଖୁତକୁଣା, ବାପର ଯେ ସୁନାମୁଣା ବଲା। ତ ସେଇ ମାକେ ଟିକେ ଡାକିମାକେ ବଲଛେ। ତ ଡାକି ଶୁନବେ ତ, ମୌନ ହେଇକରି ରହିଛନ୍ କେ ବୋଲଛେ ରେ ବାବୁ। ସଙ୍କଟ ହାରିଣୀ ମାଗୋ ବିରଜା, ଅଭୟା, ତୋର ଛୁଆକେ କରବୁ ଗା ଦୟା ମା। ଅଭୟା, ହେ ମା, ତୋର ଛୁଆକେ କରବୁ ଗା ଦୟା। ହେ ତୋର ଛୁଆକେ କରବୁ ଗା ଦୟା। ମା। ତୋର ଛୁଆକେ କରବୁ ଗା ଦୟା। ସଙ୍କଟ ହାରିଣୀ ମାଗୋ ବିରଜା, ସଙ୍କଟ ହାରିଣୀ ମାଗୋ ବିରଜା, ଅଭୟା, ତୋର ଛୁଆକେ କରବୁ ଗା ଦୟା ମା, ଅଭୟା, ତୋର ଛୁଆକେ କରବୁ ଗା ଦୟା। ମୁଇଁ ବୁଲୁଛେଁ ଗୋ ନା ଗାଇ ଗାଇ, ତୋର କରୁଣାର ବର୍ଷା ଦେ ଗୋ ଝରେଇ। ମୁଇଁ ବୁଲୁଛେଁ ତୋର ନା ଗାଇ ଗାଇ, ତୋର କରୁଣାର ବର୍ଷା ଦେ ଗୋ ଝରେଇ। ମହିଷାମର୍ଦ୍ଦିନୀ ମାଗୋ ମଙ୍ଗଳକାରିଣୀ ମହାମାୟା, ମହାମାୟା। ମହିଷାମର୍ଦ୍ଦିନୀ ମାଗୋ ମଙ୍ଗଳକାରିଣୀ ମହାମାୟା। ଅଭୟା, ତୋର ଛୁଆକେ କରବୁ ଗା ଦୟା ମା। ଅଭୟା, ତୋର ଛୁଆକେ କରବୁ ଗା ଦୟା। ବାବୁରେ, ଆର୍ କାଣା ହେଇଛେ ଜାଣିଛ? ହେ ଧାର ରାତି ମା ବା ଚାଲୁଥିଲା ଗୋ, ଦୁଃଖ ସୁଖ ଦୂରେଇ। ଆଖି ଲୁହ ପଦ ଛୁଟି ଗଲା ମା ଗୋ, ଦେବୁ ତର୍ପଣ ତେ ପୁଛି। ଅନ୍ଧାର ରାତି ମୁଇଁ ବା ଚାଲୁଥିଲା ମା, ଦୁଃଖ ସୁଖ ଦୂରେଇ। ଆଖି ଲୁହ ପଦ ଛୁଟି ଗଲା ମା ଗୋ, ଦେବୁ ତର୍ପଣ ତେ ପୁଛି। ମୁଇଁ ଚାଲେ ଜଗତ ନାଁ ଗାଇ ଗାଇ, ତୋର କରୁଣା ବର୍ଷା ଦେ ଗୋ ଥରେ। ମୁଇଁ ଚାଲେ ଜଗତ ନାଁ ଗାଇ ଗାଇ, ତୋର କରୁଣା ବର୍ଷା ଦେ ଗୋ ଥରେ। ମହିଷମର୍ଦ୍ଦିନୀ ମା ଗୋ ମଙ୍ଗଳକାରିଣୀ ମହାମାୟା, ମହାମାୟା। ଅଭୟା, ତୋ ଛୁଆକେ କରବୁ ଗୋ ଦୟା ମା। ଅଭୟା, ତୋ ଛୁଆକେ କରବୁ ଗୋ ଦୟା ମା। ଅଭୟା, ହେ ମା। ତୋ ଛୁଆକେ କରବୁ ଗୋ ଦୟା। ତ ସଖା, ତ ବାବୁରେ, ଆମର ଦର୍ଶକ ଆଜ୍ଞାମାନେ ପୁରା ବ୍ୟସ୍ତ ହେଇଗଲେନ, ଖାଲି ସମ୍ବଲପୁରୀ ବୋଲୁଛନ୍। ମତେ 2, 4, 5 ମିନିଟ୍ ଗୁଟେ ଟାଇମ୍ ଦିଅ, ସିଓର ଗାଇମି ସମ୍ବଲପୁରୀ। ବାଧ୍ୟ। ତ ବାବୁରେ, ସେହି ଆମର ସେଇ ମା ଗୁହାରି ଶୁନଲେ। ଆଚ୍ଛା, ଆଚ୍ଛା। ହଁ। ହେଲେ ମତେ ଜାଣି ପାରୁଛ? ତମକୁ ଟିକେ ଜାଣି ନାଇଁ ପାରଲି। ନାଇଁ ଜାଣି ପାରଲ ବାବୁ ମତେ? କହେଲେ ଜାନବ। ସଖା ଗୋ। ଆରେ ଗର୍ଭେ ଧରି ମାତା ମୋର୍, ଗର୍ଭେ ଧରି ମାତା ଗୋ, ଗର୍ଭେ ଧରି ମାତା। ଆରେ ଗର୍ଭେ ଧରି ମାତା ମୋର୍, ଗର୍ଭେ ଧରି ମାତା ଗୋ, ଗର୍ଭେ ଧରି ମାତା। ଆରେ ଗର୍ଭେ ଧରି ମାତା ମୋର୍ ଥିଲା ମୌନ। ମୁଇଁ ତ ଦେବକୀ ଗର୍ଭୁ ଜନମ। ଆରେ ଗର୍ଭେ ଧରି ମାତା ହୋ, ଗର୍ଭେ ଧରି ମାତା। ଆରେ ଗର୍ଭେ ଧରି ମାତା ମୋର୍ ଥିଲା ମୌନ। ମୁଇଁ ତ ଦେବକୀ ଗର୍ଭୁ ଜନମ। ଆରେ ବିଚଳିତ ହୋଇ ହୋ, ବିଚଳିତ ହୋଇ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ବିଚଳିତ ହୋଇ ମା ଭାଙ୍ଗି ପଡ଼େନ। ମୁଇଁ ତ ଦେବକୀ ଗର୍ଭୁ ଜନମ। ତୋର ବାବୁ, ସେଇ ମୋର ଜନ୍ମ କାଳର କଥା ଟିକେ କହେମା। ତ ବାବୁରେ, କାଣା ହେଇଛେ ବାବୁ ଦେବେନ ଜାଣିଛ? ଆରେ ଗର୍ଭେ ଧରି ମାତା ମୋର୍, ଗର୍ଭେ ଧରି ମାତା ହୋ, ଗର୍ଭେ ଧରି ମାତା। ଗର୍ଭେ ଧରି ମାତା ମୋର୍, ଗର୍ଭେ ଧରି ମାତା ହୋ, ଗର୍ଭେ ଧରି ମାତା। ଆରେ ଗର୍ଭେ ଧରି ମାତା ମୋର୍ ଥିଲା ମୌନ। ମୁଇଁ ତ ଦେବକୀ ଗର୍ଭୁ ଜନମ, ମୁଇଁ ତ ଦେବକୀ ଗର୍ଭୁ ଜନମ। ବିଚଳିତ ହୋଇ ମା, ବିଚଳିତ ହୋଇ ଗୋ, ବିଚଳିତ ହୋଇ। ବିଚଳିତ ହୋଇ ମା, ବିଚଳିତ ହୋଇ ଗୋ, ବିଚଳିତ ହୋଇ। ତ ବାବୁ ହୋ, ଆରେ ବିଚଳିତ ମା ଭାଙ୍ଗି ପଡ଼େନ। ମୁଇଁ ତ ଦେବକୀ ଗର୍ଭୁ ଜନମ। ମୁଇଁ ତ ଦେବକୀ ଗର୍ଭୁ ଜନମ। ବାବୁ ହୋ। ଆର୍ ଦେବକୀକେ ମାଗିଲି ସ୍ଥାନ, ଦୁଷ୍ଟ ବିନାଶେ ମୁଇଁ ଜନମ ହୋ, ଦୁଷ୍ଟ ବିନାଶେ ମୁଇଁ ଜନମ। ଦେବକୀକେ ମାଗିଲି ସ୍ଥାନ, ଦୁଷ୍ଟ ବିନାଶେ ମୁଇଁ ଜନମ ହୋ, ଦୁଷ୍ଟ ବିନାଶେ ମୁଇଁ ଜନମ। ବକା ଶକଟା ଯେତେ ଥିଲେ, ମୋ ହସ୍ତରେ ବିନାଶ ହେଲେ ହୋ, ମୋ ହସ୍ତରେ ବିନାଶ ହେଲେ। ବିଚଳିତ ହୋଇ ମା, ବିଚଳିତ ହୋଇ ଗୋ, ବିଚଳିତ ହୋଇ। ବିଚଳିତ ହୋଇ ମା, ବିଚଳିତ ହୋଇ ହୋ, ବିଚଳିତ ହୋଇ। ଆର୍ ବିଚଳିତ ହୋଇ ମା ଭାଙ୍ଗି ପଡ଼େ ନା। ମୁଇଁ ତ ଦେବକୀ ଗର୍ଭୁ ଜନମ। ଗର୍ଭେ ଧରି ମାତା, ମୋର୍ ଗର୍ଭେ ଧରି ମାତା ଗୋ, ଗର୍ଭେ ଧରି ମାତା। ଗର୍ଭେ ଧରି ମାତା, ମୋର୍ ଗର୍ଭେ ଧରି ମାତା ହୋ, ଗର୍ଭେ ଧରି ମାତା। ବାବୁ ଦେବେ, ସେଇ ମା କେତେ ଦୁଃଖ କଷ୍ଟ ସହିଛେ ବାବୁ ଜାନିଛ? ତ ବାବୁ ହୋ, ଆରେ ଗର୍ଭେ ଧରି ମାତା, ମୋର୍ ଗର୍ଭେ ଧରି ମାତା ହୋ, ଗର୍ଭେ ଧରି ମାତା। ଆରେ ଗର୍ଭେ ଧରି ମାତା ମୋର୍ ଥିଲା ମୌନ। ଆରେ ଗର୍ଭେ ଧରି ମାତା ମୋର୍ ଥିଲା ମୌନ। ମୁଇଁ ତ ଦେବକୀ ଗର୍ଭୁ ଜନମ। ମୁଇଁ ତ ଦେବକୀ ଗର୍ଭୁ ଜନମ। ତ ବାବୁରେ, ତ ସେଇ ମୋର୍ ମା କଥା ଏବେ ମତେ ତମେ ଜାଣିପାରଲ ବାବୁ? କେନ୍ଟା? ଏବେ ମତେ ତମେ ଜାଣିପାରଲ? ନାଇଁ ଜାଣିପାରଲ? ତ ବାବୁରେ, ତମେ ଏବେ ତ ନାଇଁ ଚିହ୍ନି ପାରବାର୍ ନ ମତେ, ହେଲେ ଗୁଟେ କଥା, ଯେ ବଡ଼ ହେଇଯାଏସି ରେ ବାବୁ, ପଛଆଡ଼େ ହାତ ଘୁଚିସି, ସେ ଆର୍ ଆଗକେ ନାଇଁ ଦେଖେନ। ପଛେ କିଏ ଥିଲେ ଛାଡ଼ିକରି ଆସିଲେ କାହାକେ ନାଇଁ ଜାନିପାର। ଏଥିର୍ଲାଗି କାଣା ହେସି ଜାନିଛ? କାଣା କୁହାଯାଏସି ଜାନିଛ ବାବୁ? ଆରେ କେତେ ବଲୁ ମୋର ମୋର, ଆଚ୍ଛା, ଆଚ୍ଛା। କେହି ନୁହେଁ ଲୋ କାହାର। କେତେ ବଲୁ ମୋର ମୋର, କେହି ନୁହେଁ ଲୋ କାହାର। ମିଛ ମାୟା ଏ ସାରା ସଂସାର। ସରିଯିବା ତୋର ଖେଳ ଘର, ସରିଯିବା ତୋର ଖେଳ ଘର। ରେ ମୂଢ଼ ମନ, ସରିଯିବା ତୋର ଖେଳ ଘର, ସରିଯିବା ତୋର ଖେଳ ଘର। ସଖା ହୋ। ଏ ବାବୁ, କାଣା ହେଇଛେ ଜାନିଛ? ଆରେ କେତେ ବଲୁ ମୋର ମୋର, କିହେ ନାଇଁ ହୋ କାହାର। କେତେ ବଲୁ ମୋର ମୋର, କିହେ ନାଇଁ ହୋ କାହାର। ମିଛ ମାୟା ଏ ସାରା ସଂସାର। ସରିଯିବା ତୋର ଖେଳ ଘର, ସରିଯିବା ତୋର ଖେଳ ଘର। କେତେ ବଲୁ ମୋର ମୋର, କିହେ ନାଇଁ ହୋ କାହାର। ସରିଯିବା ଖେଳ ଘର, କିହେ ନାଇଁ ହୋ କାହାର। ମିଛ ମାୟା ଏ ସାରା ସଂସାର। ସରିଯିବା ତୋର ଖେଳ ଘର, ସରିଯିବା। ଘର, ସରିଯିବା ତୋର ଖେଳ ଘର। ତ ବାବୁ, ଏ ବାବୁ, ଆର୍ କାଣା ହେଇଛେ ଜାଣିଛୁ? ଆର୍ ଦେଖୁଥା ରେ ମୂଢ଼ ମନ, ଧରି ତ ଯୁବା ଯୌବନ ହୋ, ଧରି ତ ଯୁବା ଯୌବନ। ଦେଖୁଥା ରେ ମୂଢ଼ ମନ, ଧରି ତ ଯୁବା ଯୌବନ ହୋ, ଧରି ତ ଯୁବା ଯୌବନ। ଦିନେ ଦେବା ତତେ ଏକଲା କରି, ଦିନେ ଦେବା ତତେ ଏକଲା କରି, ଖେଳିଯିବା ତୋର ସର ଘର, ଖେଳିଯିବା ତୋର ସର ଘର। କେତେ ବୋଲୁ ମର ମର, କିଏ ନାହିଁ ହୋ କାହାର, ସରିଯିବା ଖେଳ ଘର, କିଏ ନାହିଁ ହୋ କାହାର, ମିଛ ମାୟା ଏ ସାରା ସଂସାର। ସରିଯିବା ତୋର ଖେଳ ଘର, ସରିଯିବା ତୋର ଖେଳ ଘର। ସେହି କଥା ହର ଗୋ ବିଚାର, ହରି ନାମ ତୁଣ୍ଡରେ ହୋ ଧର। ବାବୁ ଦେବେ, ତ ଆମର ଆଜ୍ଞା ମାନେ ଆସିକରି କିଛି କିଛି ମୁଦ୍ରା ଅର୍ପଣ କରିଛନ୍। ଭଗବାନ ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି କରୁ। ବଳ ଆନନ୍ଦ କେବା, बोलो भाई प्रेम से, बोलो भाई प्रेम से, बोलो भाई प्रेम से। ତ ବାବୁରେ, ତ ଆମର ଦର୍ଶକ ଆଜ୍ଞା ମାନକେ ତ ଦେଖିକରି ଗୁଟେ ତ ସେଇ ହିସାବେ ଯିମା। କିଛି ଆଜ୍ଞା ଶୁଣବାର୍ ଲାଗି ଚାହୁଁଛନ୍ ତ କିଛି ପୁରାଣ ଶାସ୍ତ୍ର, କାହାର ମୋର ଭାଗ୍ୟ କ୍ଷୀରପୁରୀ ତ କାହାର ବାଲେ ସୁଖାମୁରି ବଲସନ୍। କିଛି ଆଜ୍ଞା ଶୁଣୁଥିବେ ସମ୍ବଲପୁରୀ, ତ କିଛି ଆଜ୍ଞା ଚାହୁଁଥିବେ ଯେ ଟିକେ ପାରାୟଣ ହେତା ବଲେ ହେତା। ତ ସେଇ ହିସାବେ ଟିକେ ଯିମା। ତ ବାବୁ ହୋ, ଆରେ ଭାବ ରସିଆ ରେ ମୁଇଁ ତ ଭାବ ରସିଆ। ଭାବ ରସିଆ ହୋ ମୁଇଁ ତ ଭାବ ରସିଆ। ଭାବେ ବାନ୍ଧିଥିଲେ ମତେ ଗୋ, ଭାବେ ବାନ୍ଧିଥିଲେ ମତେ। ଭାବେ ବାନ୍ଧିଥିଲେ ମତେ, ହଁ, ଭାବେ ବାନ୍ଧିଥିଲେ ମତେ। ଯଶୋଦା ମା, ଯଶୋଦା ମା। କୈକେୟୀ ମା ଗୋ ମୋର୍ ଶବରୀ ମା। ଭାବ ରସିଆ ମୁଇଁ ତ ଭାବ ରସିଆ। ଭାବ ରସିଆ ହୋ ମୁଇଁ ତ ଭାବ ରସିଆ। ତ ବାବୁ ହୋ, ଭାବ ରସିଆ ରେ ମୁଇଁ ତ ଭାବ ରସିଆ, ଭାବ ରସିଆ ହୋ, ଭାବ ରସିଆ। ଭାବ ରସିଆ ହୋ ମୁଇଁ ତ ଭାବ ରସିଆ। ଭାବ ରସିଆ ହୋ ମୁଇଁ ତ ଭାବ ରସିଆ, ଭାବ ରସିଆ ହୋ ଭାବ ରସିଆ। ଭାବ ରସିଆ ହୋ ମୁଇଁ ତ ଭାବ ରସିଆ। ଭାବେ ବାନ୍ଧିଥିଲେ ମତେ, ହୋ ଭାବେ ବାନ୍ଧିଥିଲେ ମତେ। ଭାବେ ବାନ୍ଧିଥିଲେ ମତେ, ହୋ ଭାବେ ବାନ୍ଧିଥିଲେ ମତେ। ସବରୀମାଲା, ସବରୀମା, ସବରୀମା। ଯଶୋଦା ମା ଗୋ ମା, ଯଶୋଦା ମା। ଯଶୋଦା ମା ଗୋ ମା, ଯଶୋଦା ମା। କୈକେୟୀ ମା ଗୋ ମୋର୍ କୈକେୟୀ ମା। ଭାବ ରସିଆ ରେ ବେଟା, ଭାବ ରସିଆ, ଭାବ ରସିଆ ହୋ ଭାବ ରସିଆ। ଭାବ ରସିଆ ହୋ ମୁଇଁ ତ ଭାବ ରସିଆ। ରାଧେ ରାଧେ। ସୀତାରାମ। ହରି ଓମ୍। ତ ବାବୁ ହୋ, ଏ ବାବୁ ଦେବେ, ଆର୍ କାଣା ହେଇଛେ ଜାଣିଛ? ଆର୍ ଦେବଲୋକ ଛାଡ଼ି ମୁଇଁ ମତେ ଆଇଲି, ମତେ ଆଇଲି ହୋ, ମତେ ଆଇଲି। ମାନବ କୁଲରେ ଦେହ ମୁଇଁ ବହିଲି। ଦେବଲୋକ ଛାଡ଼ି ମୁଇଁ ମତେ ଆଇଲି, ମତେ ଆଇଲି ହୋ, ମତେ ଆଇଲି। ମାନବ କୁଲରେ ଦେହ ମୁଇଁ ବହିଲି। ଭାବେ ମତେ ବାନ୍ଧିଥିଲେ ଗୋ, ଭାବେ ମତେ ବାନ୍ଧିଥିଲେ। ଭାବେ ମତେ ବାନ୍ଧିଥିଲେ ହୋ, ଭାବେ ମତେ ବାନ୍ଧିଥିଲେ। କିଏ ବାନ୍ଧିଥିଲେ ଜାଣିଛ? ଆରେ ସବରୀ ମା, ସବରୀ ମା, ସବରୀ ମା। ଯଶୋଦା ମା ହୋ ମୋର୍ ଯଶୋଦା ମା। ଭାବ ରସିଆ ରେ ମୁଇଁ ତ ଭାବ ରସିଆ, ଭାବ ରସିଆ ହୋ ଭାବ ରସିଆ। ଭାବ ରସିଆ ହୋ ମୁଇଁ ତ ଭାବ ରସିଆ। ତ ବାବୁରେ, କାଣା ହେଇଛେ ଜାଣିଛ? ହରି ହେ ଜୟ ଲଲିତ ଖେଳ ମୁରାରୀ, ଜୟ ଜୟ ବେଣୁ ବାଦନକାରୀ। ଜୟ ଶ୍ରୀକୃଷ୍ଣ ଜୟ ଦାମୋଦର, ଜୟ ଘନଶ୍ୟାମ ରାଧିକା ବଳ ହେ ତବ ପାଦେ ରହୁଛି। ଧନ୍ୟ ନର ସାଇଁ ସୁର ମନ ଯାଇ, ନର ସାଇଁ, ନର ସାଇଁ ହେ, ନର ସାଇଁ ହେ। ହରି କହିବି କୃଷ୍ଣ ଚରିତ ନର ସାଇଁ ହେ। ତ ବାବୁରେ, ତ କାଣା ହେଇଛେ ଜାଣିଛ? କାଣା ହେଇଛେ? ଆଜି ମୁଇଁ ଯମୁନା କୂଲକେ ଯାଇଥିଲି। ସେଇ ଯମୁନା କୂଲେ ମୋର୍ ରାଧା ମାଇକେ ଦେଖିଲା ବେଲେ ମତେ କେନ୍ତା କେନ୍ତା ଲାଗୁଛେ ସଖା। ଏ ମା, କେନ୍ତା ଲାଗୁଛେ? ବାବୁରେ, ମତେ ଟିକେ ବି ଭଲ୍ ନାଇଁ ଲାଗବା। ମୁଲେ ମୁଲେ ନାଇଁ। ହଁ ସଖା, ମତେ ସବୁବେଲେ ସେଇ ମୋର୍ ରାଧା ମାଇର ଚେହେରା ଲାଗୁଛେ, ମୋର୍ ସୁନ୍ଦର ଦିଶୁଛେ। ଯେ କେନ୍ତା କର୍ମା ବୋଲଛ? କେନ୍ତା କର୍ମି ବାବୁରେ? ଆର୍ କାଁ କର୍ମା, ସେଟା ଗୁଟା କର୍ମା ନୁ। ସତେ ଆସିବେ? ତ ବାବୁରେ, ଡାକଲେ ଆସିବେ? ବାଧ୍ୟ ଆଇବେ। ସତେ ଆସିବେ? ହେନ୍ତା କେ ଡାକଲେ ନାଇଁ ଆସେ। କେନ୍ତାକେ ଡାକିଲେ ଆସବେ ବାବୁରେ? ଟିକେ ଦୂତୀ ଟିକେ ରସାଇ ବସେଇଟା କି ନାଇଁ? ଦୂତୀ ଟିକେ ରସାଲିଟା। ଟିକେ ରସାଇ ବସେଇକି ଟିକେ ଡାକମା ବୋଲେ ଯାଇ। ଆସବେ? ହଁ। ସତେ ଆସବେ? ହଁ। ହେଁ? ତ ବାବୁ।